မြန်မာစကားကောင်းတွေနဲ့တခြားစိတ်ဝင်စားစရာအစီအစဉ်တွေကိုအခမဲ့ပြသပေးမှာမို့ On Theory Entertainment Channel ကို Subscribe လုပ်ထားနော်သွားတော့ပုံမှန်နေတာပြောလိုက်လျောနိုင်တာဆိုရင်လိုက်ပြောမယ်ဟုတ်ကဲ့တမီးအမေနဲ့ဦးနဲ့အိမ်အောင်ကြပြီခရေကတမီးကိုတာဝန်ကိုယူလာခဲ့တာလားခုတမီးအမေဆုံးသွားပြီဆိုတော့ချုံမဒီလိုဦးလေးอ่ะချုံမဘက်ကသူ့အမေတာဝန်ကြီးမှဆိုလို့မပတ်သက်လို့နေခဲ့မှာပဲအခုသူ့အမေဆုံးပြီဆိုတော့သူ့အမေနဲ့လက်ထပ်ဝါပစ္စည်းတွေပဲလိုချင်တယ်အဲ့ဒါလာပြောတာအဲ့လိုပြောမယ်ဆိုရင်ရမင်းနဲ့တမီးရင်တယောက်ပဲရမင်းနဲ့ပြောပါငင်းရှိတာပေါ့နေနေကနားလေနော်ဟင်းချိုတမီးချိုမှာပြောတာမှန်တယ်တမီးအမေကဦးနဲ့ပတ်သက်တာဆိုတော့တမီးကလည်းဦးရဲ့တမီးပဲအဲ့တော့ပြောဦးဘာလုပ်ပေးရမလဲတမီးကတော့တမီးအမေပိုင်ဆိုင်တဲ့နည်းလို့ဦးဘက်ကတတ်မှတ်ထားတာရှိရင်လိုချင်ပါတယ်ဟာဖေဖေနဲ့မေမေတို့ကဘာများကြီးကျယ်ပိုင်ဆိုင်တာရှိလို့လဲမြောက်ပိုင်းပိုင်နာမှာဒီအိမ်တစ်လုံးပဲရှိတယ်ဟာဟုတ်ပါတယ်အမေကိုတို့လာလေဒီအိမ်ကိစ္စအတွက်လာတာပဲဒီအိမ်အမွေခွန်းအောင်ဖေဖေမမသိသေးတာဟုတ်တယ်ပေါင်းဒီကတမီးရမင်းပြောတာမှန်တယ်ဒီအိမ်ကိုလောလောဆယ်ရောင်းပြဖို့ဆိုတာလည်းမဖြစ်နဲ့အိမ်တန်ဖို့တဝက်ခွဲပေးအောင်ဥမနိုင်ဘူးကွာအဆင်မပြေနိုင်အဲ့လိုရှင်းနေရဖေဖေကြောင့်အမှန်ဆိုတမီးတယောက်ပဲရှိရမှာအခုတော့ဖိုင်မန်းမသိရှောက်နေတာပဲအဲ့လိုတော့မပြောပါနဲ့ရမင်းရေတို့မေကလည်းဦးလေးဥပမောင်နဲ့တော့မပတ်တက်ခဲ့လို့ရှင်တို့လည်းတမီးတယောက်ထဲပါပဲခဏနော်တော်ကြတော့ကိုအမှန်ကတမီးတို့နှစ်ယောက်ကအမေတူအဖေကွဲ့ညီမကြီးအခုတမီးချုံမရဲ့အမေကမရှိတော့နောက်ဆိုရင်အဖေမရှိတော့တမီးတို့ရင်စည်းလုံးနေကြမှာချုံမလည်းကွာခုလာတဲ့ကိစ္စစကားများကိုပြဿနာဖြစ်ပေါ်မှာလို့
အခုဖြစ်နေတဲ့ပြဿနာကိုဘယ်လိုညှိရမလဲဆိုတာစဉ်းစားဖို့မောင်ဒီဟာမောင်ဒီဟာကချိုမရဲ့အိမ်တော်ဦးစည်းဆိုတော့မောင်ဒီဟာရဲ့စန္ဒဘာဖြစ်ချင်ပြောဘာဖြစ်ချင်လဲဆိုတော့နှုတ်ဦးတစ်ဖက်လိုပြည်လဲအောင်ပြောရရင်ဦးလေးရဲ့လောလောဆယ်တီးရင်ကိုရောင်းမပေးနိုင်ဘူးကျွန်တော်တို့ကလည်းဟိုဘက်မှာနေရအဆင်မပြေဘူးအဲ့တော့ကျွန်တော်တို့ဒီမှာပြောင်းလာနေကောင်းပါလေဥပမာကောင်းခြင်းရှိမှာရှိပါဦးအရေးကြီးတာကဖင်းလို့ချင်းချင်းတင့်မြတ်ဖို့ဟမ်အဲ့ဒါမိချုံမှာပြောလို့ရတယ်ဟုတ်ကဲ့ကျေးဇူးတင်ပါတယ်ဒါဆိုလက်ချက်ကကျွန်တော်ပြောလာခဲ့မယ်အေးညလုံးလုံးကြတယ်တော့နော်ကျွန်တော်လည်းခုပြန်တော့ကဲဒီမင်းပါလို့ဘုရားရှင်မောင်ရှိတော်မကြင်လွတ်လာတော့မှာပေါ့ဟုတ်တယ်ကျမလည်းသူတို့ရောင်းရဲ့ရက်ကိုပဲမျောလင့်နေရတာပါရှင်မောင်စိုးကျော်ရဲ့ဘဝကိုပြောင်းလဲပေးလိုက်တဲ့ကံတမာတော်တော်ဦးအံ့ဩကိုကောင်းတယ်မအေးလို့တဲ့လူကအိမ်ရောက်ပြီးနိုင်ငံသားကိုကိုဖို့စီစဉ်ထားရတာမှာသူကမိမတယောက်ကိစ္စနဲ့ထောင်ထဲရောက်ရတယ်ဒါမှမဟုတ်အထူးခံရတဲ့လူကမသေးလို့ပေါ့သေများတာသေးတာရှင်းသားတယ်ထောင်ထဲကဝှက်ထွက်မှာပေါ့ဒါလေးခုလိုဖြစ်ရတာကျမရဲ့ဦးစားတာမကောင်းတာလည်းပါတာပေါ့ရှင်မခင်ကျွေးမခင်ကျွေးအိမ်ရောက်ထားတဲ့ပတ်စံတည်းရတောင်းမှုကိစ္စကိုလိုက်ရတာလေဘယ်မှလာတိတ်ချန်တော့လို့လဲမခင်ကျွေးမှာကိုပိုင်အိမ်လေးရလည်းမရှိတော့ဘူးဟုတ်အိမ်ရောက်ထားတဲ့ပတ်စံကြီးကုန်သွားရင်မခင်ကျွေးဘာဆက်လုပ်မလဲအော်မမူရဲ့ကျမသားလွတ်လာတော့မှာလေကျမသားတယောက်လုံးရှိတာပဲမခင်ကြီးသားထောင်ကလွတ်လာလို့လိမ်မာရင်တော့ကောင်းတာပေါ့ကျမသားတဆူတိုးလောက်တက်တဲ့ညင်လေးရလွင်ကျန်တာရေမဆိုးပါဘူးမမူရဲ့ဟဲ့မင်းဘလို့ဖြစ်လာတော့ဘူးလာလေရှင်အစိတ်တရားလုံးလို့နော်ဟာအောင်လာတဲ့အချိန်ကိုလည်းကြည့်ဦးအဲ့ဒီကူပစံရယ်ကိုတော့တာကဘရုကြီးဆိုင်ရပါလေ။ဩရှိပါတော့ပြတ်သွားမှာ။အာဘလို့ပဲလေနဲ့သမင်းသားအောင်မယ်သမင်းနာကသေသွားတော့ဘော။မင်းကလည်းငါ့စီစီချင်းရဟာဟမ်။မင်းနောက်လင်တွေ့ထားရင်တူရဲ့ပြောငါ့ကို။ဘာစုပြောနေရလဲ။ဘာလို့မင်းသူတော့ဘူးနေလဲ။အာဘလို့အားနာမှာလေကွာကူပစံရယ်ကိုတော့တာ။သူကသမင်းသားကိုကလောက်ကလောက်ကကိုထည့်တာနော်။ဟာလေစမ်းလို့ကောင်းဟုတ်မှာရောဒီမှာမင်းဟာဂျမေတခါဝင်စားရလားစားသေးဘူးအဲ့ဒီကကြောင်ထဲမှာဖင်ထားတဲ့ဟင်းထွက်လာဟုတ်တယ်ဖြစ်လို့လေဟာလှုပ်ချလိုက်ပြန်ပြီအဲ့ဒါဖဖေအတွက်ဦးဖျားဖင်ထားတာစားချင်ကိုယ့်ကိုတော့ခူးစားပါလားမင်းအမကျိုးပြောတာတော့ဘယ်လိုလုပ်သိမှာလဲဟာအဲ့လိုစင်းမရှိတာမကြိုက်တာလဲပါမေးပါအောင်လားမင်းအောင်လို့မင်းမမရှိတာ။အော်စောက်ဆိုင်ခဏသွားတာပဲ။ဒါလေးတော့မစောက်နိုင်တော့ဘူးလား။ဒီနေ့မင်းကငေါ့လေအသက်အများကြီးငယ်တယ်။အစားတခုအတွက်တို့အဲ့လိုကြီးကြီးပြောစရာမလိုဘူးကွာ။ပြောမှာပေါ့။အသက်ကြီးနေပါနားလည်မှုတွေပါလေရှိတယ်။မင်းပြောလို့လုံးဝမလိုဘူး။မင်းပြောရတယ်။ဘာလို့ဒီကြက်။မင်းတို့ကဘာလို့ဒီကြက်။အမဖေတို့ကတမီးအူဖျားဖေးတာလေ။သူတို့ယူစားပလိုက်တယ်။ချုံကမသိလို့မသိဘူးပြောပါတယ်ဒီနေ့။ဦးရဲ့တမီးစကားပြောကတော့အမရိုင်းနေ။ဘယ်လိုရိုင်းတာလဲ။ကိုကြီးကတော့ဇာတ်။မင်းပြောပါမယ်။အားရတယ်။တော့ကြားတယ်ကွာ။တောင်းမှမလေးကွာ။တောင်းမှသမီးရဲ့ဒီကမချုံမှာကသူမသိလို့စားတယ်ပြောပြီးကျင်းနေလိုက်တော့တော့ဒီဥချရဲ့ဥဖယ်တယ်ဆိုတာစိတ်နဲ့စားတယ်စိတ်ထဲကတည်ပြီးပြီးဟင်းရတော့ဒါပဲတူတူပဲနော်တော်ပါပြီနတ်ဖန်စားပြီးအိုခွဲချက်စားတော့မယ်သမီးရဲ့ကိုယ့်အိမ်ထဲတူတူနေကြတဲ့သမီးသားဆိုရင်ဒီစကားမျိုးမပြောအောင်ဒီစိမ့်စားတယ်နော်သမီးရဲ့ကိုယ့်ထက်ကြီးတယ်လို့ဘာလို့ရရန်ဆန်ဆန်ဆက်စားတယ်လေဒီလိုစားနေတောက်နေတော့ဟန့်တားလဲဆိုတာဘလို့ငဲကြီးအောင်မသမီးမှာအပြစ်ရှိတယ်ဟမ်သမီးမှာအပြစ်ရှိတယ်ဟလာပြီအေးရှိပြောတာသမီးမှာအပြစ်ရှိရှိတယ်အဖေဖက်တက်လိုက်ပြောတိတ်တိတ်တာကကြီးတယ်ဟမ်ဟုတ်ပါတယ်ဟုတ်ပါတယ်သမီးလည်းမှားတယ်သမီးလည်းမှားတာဟဲ့ကြာဦးတော့နော်ဘုရားကြီးမှာပူကြနေကြဆိုအကျင့်ပါတယ်ဟုတ်ဆုံးပါတယ်
ဟုတ်ကဲ့ပါလို့လေဥပါလို့ပြန်ရခဲ့ပြန်ဒါမှမလိုတော့ပါအောင်ဒီစိတ်တာတာစားနော်တော့ရဦးရပါတယ် ကားလိုက်သားရမမီသူလာွားလေဒါရီရောဘာလဲသူပြစီလဲမီရဲ့ဘာရီရမလဲသမီးရဲ့သမီးပြတ်ဖို့ရှင်ဟိုမောင်စံမီးကိုခိုင်းလိုက်တာသမီးရဲ့သူကကုမ္ပဏီကိစ္စနဲ့မအားလို့ရသူတပည့်လေးတက်ကိုခိုင်းလိုက်တာလေဒါမှစီစမ်းမောင်သမီးရဲ့ဆိုင်နေရဆုံးသွားဆိုလှန်တာလေကြည့်ကျင်တော့ပါအောင်ဒါဘယ်လိုဖြစ်ရလဲလဲသမီးရဲ့ဟိုကမအားတဲ့ကြားတဲ့စေတန်းနဲ့တခုတကဖို့ခိုင်းလိုက်တဲ့ဥစ္စာကိုသူစေ
်စီတယ်မမီးစီတာပေါ့မမီးစီစီနောက်သမီးလက်ခံလိမ့်မယ်ဆိုမမီးစီပြီလားဟုတ်ဘူးမမီးသမီးကငင်းမှာငင်းစမ်းပါဦးမောင်ဆောင်နေလို့လူစားမျိုးငင်းတော့သူ့ရဲ့တားတယ်လို့သမီးကတွေ့ထားတယ်ဟုတ်ကဲ့တွေ့ထားပြီလားဒါဆိုဘယ်သူလဲပြောစမ်းပါဟုတ်ကိုစိုးတော့ပါမမီးဟမ်မမီးသမီးလေးကတော့စိတ်ကူးတွေလွှင်းနေပြန်ပါပြီသမီးရေမောင်ဆိုးကျော်ကမောင်ဆိုးမင်းနဲ့တာတယ်ဆိုတာသမီးဘယ်လိုများစဉ်းစားလိုက်တာဟမ်ကိုဆိုးကျော်ကသမီးကိုတကယ်ချစ်တာပါမမီးရေသမီးသူ့ကိုတစ္ဆာရှိတယ်နဲ့အိမ်အောင်ပြုတယ်ဆိုတာအချစ်တစ်ခုနဲ့တိဆောက်လို့မရဘူးဆိုတာသမီးတို့လူငယ်တွေပိုသိပါတယ်ကွယ်ဟုတ်ကဲ့သမီးသိတာကအိမ်အောင်တစ်ခုကိုချစ်မပါဘဲတိဆောက်လို့မရအောင်ဆိုရယ်မမီးမမီအတင်းကြံမစည်စင်ရင်လို့သမီးကိုညှိနေတာနော်ထောင်ဝက်ထွက်လာမဲ့လူတယောက်ကသမီးဘာတွေများမဲ့နေတာသူ့နောက်ပိုင်းကိုပြန်ကြည့်လိုက်စမ်းမအေးရမုတ်ဆိုးမလောလောဆယ်သူများကြီးမှငှားနေရတယ်ကိုဆိုးချော်တို့ဒီလိုဖြစ်သွားတာသမီးချောင်းဆိုတာမမီသိထားပြီးသားပါသိတယ်လေမမီသိတာဗောသူတော်ကလည်းသူဖြစ်သွားတဲ့ကိစ္စကိုမမီကဘယ်လိုလုပ်တတ်နိုင်မှာလဲအဲ့တော့သမီးကဘဝတစ်ခုနဲ့ရင်းပြီးတော့ကျေးဇူးဆက်မလို့ပဲဟုတ်လားအဲ့လိုတော့မပြောပါနဲ့မမီရဲ့ကိုစိုးကျော်ကသမီးအတွက်အနစ်နာခံထားတာလားသူကလည်းပြီသမီးဘူးသူ့ကိုမှမယူချင်ဘူးယူလည်းမယူနိုင်သမီးရဲ့တစ္ဆာတရားတော်တော်ကူးဝဲတာပဲမမီလည်းစကားပုံရှိတာပဲစင်စည်းလို့ငြင်းရတယ်မမီကဒီတိုင်းပဲဖြစ်ချင်တယ်အခုသမီးတို့ကိစ္စကိုတိုင်မြင်မှုအောင်ဆောင်မျိုးမှားလိုက်ပြီအဲ့လိုမလုပ်ပါနဲ့မမီရဲ့မမီတင်းကျပ်စီစဉ်မမီသမီးကိုတွေးရမှာမဟုတ်ဘူးနော်ဟဲ့အဲ့လိုရမလို့အဲ့လိုရှောက်မလို့နဲ့အဲ့တော့မမီလက်မခံဘူးသမီးမောင်သမီးကိုနည်းနည်းလေးမှမစဉ်းစားတော့ဘူးအဲ့ဒါဆိုရင်မမီကလက်လျှော့ရတာမှာပေါ့ဟုတ်လားသမီးတောင်းပန်ပါတယ်မမီရဲ့အေးလေမမီးစိတ်နာတယ်သမီးမနားမလဲတော့မမီးဆက်ပြောနေလို့လည်းလကားပဲမမီးဘဝမှာသမီးမရှိလို့မဖြစ်ဘူးအဲ့တော့သမီးစိတ်ချမ်းသာတဲ့လူရောမမီးခွင့်ပြုပါတယ်သမီးကိုမမီးတခုပဲတောင်းဆိုချင်တယ်သမီးတို့မမီးနဲ့ပဲအတူနေကြပါမမီးတို့တယောက်တည်းမထားခဲ့ပါနဲ့သမီးရဲ့စိတ်ချပါမမီးသမီးစိတ်တိုင်တာဖြစ်စီရပါမယ ကျော်စွာဗျာစရည်နောက်တယ်ဆိုတာလေတစ်ဖက်သားရဲ့စိတ်အနေထားကိုလိလာနေတယ်ကွာမကြရင်တော့မစဘူးဒါပဲမစနဲ့ကွာမစနဲ့ဟေးဟေးဟာမင်းတို့ကောင်တွေကလေကွာ
Di mana ni? Ni ada dua ni ada. Di luar jalan ni, perlu lom ni kuat luka. Okay, mau ni mungkin pulih. Mian seni dia sebab apa? Luka. Ini macam nak kelihatan ni muka. Luka yang ada sabu orang ni. Aku kelihatan segan biar. Pasal macam tu, jangan orang jenis ni. Oh, jangan. Ule saya tu bim. Jangan bim, biar kuat. Mian luka ni. Di mana ni jangan mana? อะไรลูกดาเล่นอ่ะเพ่มาตะมี้จ้ะบ่ตะมี้อินเทอร์วิวตั้วเพ่บ่เตชาหมิ้วไดถ่ายเองอยู่ตู้อยู่วัดตั้วเลยเปียเปียแล้วช่องเบ๋อตะมี้อูบาเนวัดตั้วมาแล้วอ่ะตะมี้เอถ้าเมียดีที่ไล่เปียวว่าเลยลูกตะชาอินเทอร์วิวตั้วบ่อ่ามั่วเฉ๋อตะมี้อ้ายเองอยู่วัดเฉ๋อเตชาโจบี้ติเดนาเลยห่าตู้วัดเปียแล้วช่องเบ๋ออ่ะอย่าไปรู้ลูกเว้ยบ่เพ่ยิงช่วยเปียมาอ่ะเพ่ไปลูกเว้ยบ่ไปไปช่องค่ะเว้ยตะ
me don't need to you with Abo. Mwebu, no, the men are to me, I need a zoom with going in at the Miala, you low on time. Tell them that time. Toyaro, Toyaro, my pure beam is a very deity like we shop beyond here, no more. I'm in a little bit of you. Mammy and a woman, I look at Totana. Twat, can't get a thing you did. The me tomorrow. ไปเอาละไปละไปเอาละไปละป๊าเอามั้ยดูเอ้ยอารมณ์นี่แหละกว่าไปซะเลยเดี๋ยวเนี่ยชาเนี่ยไม่เลิกจ้าเนี่ยล่ะกว่าถ้าต้องเฉยจ้านี่พี่กว่าเชื่อไปว่าชาเนี่ยมาพูดอ๋อไปเสียเอาตะเพียงหมองพี่อ่ะฮะงาเย่ต้องเฉยยอกพี่กว่างาเย่ต้องเฉยยอกลงไม่ต้องแม้งาเจ้าตีเลยเนาะ ชิงอาเจ้าเจ้าลงไม่ได้เป็นเสียเจ้ามาตะเพียงมาไม่ชิงอะไรเนี่ยไม่ชิงรู้เพิ่นมะไม่ชิงตัวตะเกเปล่าล่ะเอ๊ะชิงจ้าได้ไม่เปล่าเนี่ยล่ะเอ๊ะไม่ชิงกาชิงอ่ะกูย้อมตอกมาเว้ยบ้ามายังจ้าไม่ชิงเอาน้องซ้องย้อมดีไอ้แม่ย้อมตอกเอ๊ะน้องนี่ย้อมมาเว้ยอืมครับตัวไปไข่กูนะเนาะตะช้าอยู่ติเตียวกูค้าไล่ลูกไอ้ตะบองนี่ลากอกอะหยาอีอ่ะติ๊ดอ่ะ อ้าวนะเสียชิบะซะไปเฉยแล้วเราอ่ะตู่บ่เราอ้านามาแล้วตู่เราอ่านามาเบ้เลยเลยเนี่ยตะนาหลุท้าได้อุตส่าห์โอเคอ่ะชิบะซะกูไปเฉยนิวบ่ยอยอให้มาเนี่ยยอดอ่ะยอยอชิบะซะปะกูไปเฉยตั้วตั้วตั้วตีหยองตั้วเอ้อลุซ้ํามาเมี้ยอ่ะเลยซอดีเอ้อลุเลยบล็อกก่อนเจ๊ดๆๆๆตั้วงาซ้ายตั้วอีตั้วตั้ว มัดได้มาลิเดี๋ยวเจ้ามาย่ะก้าวมาแน่นๆลูกจนเราก็ติ๋นไปได้ล่ะซวยไปแล้วอ๋อเออหุบได้มั้ยล่ะหุบไปหุบไปหุบไปจม้ามาหมัดไปได้ใส่ไม่ใช่แน่เนาะได้ป่ะเนี่ยอะกูปริเสธน่ะปี้ป่ะโอเคရှင်ปี้ป่ะโอเคๆตะแหน่ရှင်จนน่ะแม่บ้ามองมัดท่าเนาะจม้ามาขึ้นจุยป่ะอ๋อก้าวมาไป
จนเลยดิพยาหล่าจนใส่เทียจนตะเพลีไอ้ตุ๊ตาบ่เนี่ยนี่ไม่ก้าวรู้ตัวเยยาล้าฉิตัวดูลาลุษิซะยิบ่มาซะจนกูตัวจะหลบไปอ่ะพอบ่มองเลยจม้าเนี่ยดิพยาหล่าเนี่ยจะสู้จูเนี่ยบ่พอมากินจูอ่ะเลยตัวเมียคลีด้วยล่ะบ่จม้าเหรอจม้าตาตั่วบ่ฮะตัวเมียตาบ่พี่รู้นี่ไม่ก้าวรู้ล่ะ ผู้ท่องเล่นมาเลยจ้ะตะคามักขินจุยเนี่ยจนเนี่ยตุ้ยลงมาก็คี้ตั้วซุลูมาลูจนเนี่ยเปล่าเลยล่ะโอเคมาเลยเอ็งว่าพี่ๆเอาสอยจะได้ตุ้ยล่ะช่างเปล่าไล่ครับอ๋อมักขินจุยตากูไปยอกตั้นน่ะสิตัวบาพี่รู้ท่องจ้ะไอ้เจ้าตัวชินตาบาเนี่ยจ้ะมาเนี่ยตาเนี่ยยาปุ๋ยนี่ลงไปหมดเลยจ้ะมาชื่อได้ไอ้ดูยาวนี่ ซ่าซ่าเนี่ยอ่ะสิเปียงเนาะจม้าลึกไปเนี่ยเจนจนเอาไปเลยเนาะเดี๋ยวเนาะเดี๋ยวว่าไหนไงเนี่ยหลุดอ่ะไปรู้ผิดไปเข้านี่จอกตัวโอเคเปียงจอกมาสิชินอไตเปียงลงลาพี่เนาะดูรู้มั้ยสิแล้วก็เป็นมันไล่กันเลยอ่ะนี่ก็ไม่ชินตั้วเข้ามาแล้วนี่แหละต้องรู้จําไปเนี่ย ชูมิวเปียบอลอ่ะนี่ชื่อว่าชื่อซาเปียบอลล่ะลูกบอลต้องเปลี่ยนไปโอ้ยพี่ว่ายောက်ล่ะเฮ้ยอ่ะถ้ายกชื่อย้ายเนี่ยบ่แปดตนาไม่ได้จริงจอกก่อนมาพี่ไม่สินะตั้วจอกก่อนดิลูกเปียอ่ะอยู่แปดมาโอ้ยอ่ะจอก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 
ကလေးဒီလိုပဲခေလူငယ်ဆိုတော့လေစိတ်လိုက်မှာမှာရှိမှာပေါ့ဗျာအင်းကျမလည်းအဲ့ဒီကိစ္စအတွက်အမကံရအောင်မျိုးမျိုးလုံမှန်ပါတယ်ဒါပေမဲ့ငွေသားကုန်သွားရင်ကြားတော့စိတ်မကောင်းဘူးကျွန်တော်ကတော့တမိပဲမွေးထားတာဒါမှမရှိတော့တန်းနဲ့ပတ်သက်တဲ့ဝေဒနာကျွန်တော်ခံစားဘူးအဲတမိဆိုပေမဲ့သူကလည်းဒုက္ခတမျိုးတော့ရှိတယ်ဗျာအင်း เวเฉิงลงสิเว้ยจนเอาหลุดแท้เปลี่ยนวนออกมาคินจุยตะคู่อะเมียซ้ําล่ะไม่ดีสั่นๆมาวนซ่าซ่าเนมาบ่อ๋อนี่บาสิจม้าไอ้ยกมาเว้ยซ่าเราเว้ยเอาพี่ลงจนเราอ่ะไม่หม่อนลิ้นเนี่ยญามาอ่ะหมัดตะเม็ดดิตุ้ยตัดต่อนอกส่งญาละบ่เว้ยเนาะจนเราหมัดท่านเนาะบ้ามาโอเคบ่ไม่มีบาเลยกูบ่มาคือพี่บ่าวโอเคครับ เฮ้ยมีอะไรมีตัวอะไรจ่าเลยล่ะกว่าเอ๊ะบลีเมดอยู่ดาวอีซีเมื่อวานตอกซ้ําอีซีนี่ลายเนี่ยโอเคมาโอเคมาเอ๊ะเอาไว้ช่วยเดี๋ยวเดี๋ยวเดี๋ยว ไม่ได้ข้าเนี่ยมาเลยไอ้นี่แลเนี่ยตูลาไปแล้วตูเอาเข้ามาลาจ้องไปแล้วตะมี้โหเลยลาจ้องไปจริงๆอ่ะไม่เอาเลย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 ไ
ตัวเฮียขอลาได้ดูเลยตะเมียไอ้นี่นั่นเนี่ยลาไปลาช้องน่ะหึอนูหลุไม่ผิดหรอกคุณเนี่ยเสียกูบ่ดาบลูมันไม่ผิดเลยกูกว่าอะกูมาตะมี้ฉู่มาจ้องยอมมาคนลงไหนน่ะแล้วกูดีไอ้หมอมันไปจ้องอะยังไม่ตอกบาดน่ะดาน้องซ้องผิดไปสิไม่เอาดาน้องซ้องตริไปไล่ดาเพื่อนกูก็ดีน้องดูลงเลิกดอกบ่ ตุ๊บยาแม่ตะมี้หยองไปนอกเดี๋ยวซะเพชรบ่ลงเลยตะมี้ทีมาบ่หนีแท้ดอกพี่หนีจนออกอีหว่าเว้ยเก้กูคันมาตุ๊บตอนเจ็ดโทรทัดตั๋วอ่ะมองดิอ่ะบ่ลงเนี่ยมิตรไทยตึ้งเนาะดิกว่าเจ็ดพี่ลงครับ ไปหลบผิดหลานจ้าเราง้าบอกเปล่าซ้ํามาอู้มาตะมี้อืมไอ้มันเนี่ยอาเซียนเยอะอู้แหละเออจ้ะอมัยลาพูดแล้วยินมั้ยบาสะตั่นขึ้นเนี่ยไอ้มามณีไหนยะหลองอ่ะบาเป็ดตนาดิผิดโหลเลยตีจิโอเปล่าซ้ํามาอู้เฮ้เปล่าซ้ํามาอู้อภิเม็งมาไปกะปาละตะมี้เนี่ยตุ๊ยออกจ้าเลยฮะอะกูไอ้หมองยอกเลยอะตะมี้บลูเนียมาเลยจิจิบาสนาดิ ตะเมียบลูรุ่นละดอกมาเลยอ้าจอมบ่มาไม่ชุบเกเรชุบโตบ่เนี่ยชิ้นลงกูไม่ปี้ดอกบาล่ะบ่เปล่าเนี่ยดอกมะมาอีเปลี่ยนผิดล่ะมาบ่เว้ยปี้ตัวบิเออดิตะมีลานนี่ได้เฉยนี้มาเว้ยตูใส่ชั้นบ่าวปานีผิดไปบ่ามะมาอีกู้ตัวอย่าบ่ามะลีไม่เอาเนาะเสียลาลุนี่ซ้ํามานี่นี้อ่ะอ๋อดิมาบ่ลောက်นี่มาหมดเลยเปล่าบ่ลောက်นี่มาบ่บาแหละดิจิอ่ะมาท้าจ่มน่ะท้าบ่าเด้อท้าบ่าเด้นี้เปล่าซะลောက်นี่บ
ha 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 ตัวหมดตัวจ้าเลยฮะกูบอกมาบ่ท่านดอกพี่จุ้ยต้องแยกอย่างนี้เนาะไม่เป็นไรแล้วท่านไม่มีหรอไม่มีกูบอกมาเดี๋ยวๆถ้าไม่เอาเปลี่ยนล่ะ จะมาตาเลยดิเล่นลบไปเลยอะก็จุ๋มลงอ๋อจีซาได้จ้องดิเนี่ยดอกกินจิเจนน่ะเปี่ยวๆนี่ล่ะเว้ยกูบ่บ่เตยแจ่ล่ะเลยจนเอาดอกเปียตะมี้เงินซ้องนี่กูอ่ะไอ้มันเนี่ยอ่ะใส่ซี้เนี่ยแหละแค่ดูดอกเองกูไม่ปู่เหมือนกันอ่ะอะตะมี้สวัสดีเนาะเว้ยกูบ่บ่ กูอ่ะมวยท่าเลยสรอกดีโหลบ่แล้วเนี่ยบลูเว้ยพี่ๆกูดอกกินจุ้ยตาท้องลุลาพี่สรอกต้ามีดิสิ้นพี่บาสิลุตะนัวสุต้องพี่บาสิยะเนี่ยสุเนี่ยพี่บาสิเฮ้ล้ำมาอีมาเลยบลูพี่นี่จ๋าล่ะเลยก้าวบ่จะมาอนอนเตะจ๋าล่ะก้าวบ่เตะ ไม่ขึ้นไหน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 อย่างข้าไปดูเลยป่ะเลยจะว่าไม่อะไรเสร็จ
င်သားကိုသွားကြူတာလို့ပါမလားဦးလားပြောချင်တော့ပါအောင်မမှုရဲ့ဆိုးကြော်ဒီနေ့မလွတ်ဘူးလားထောင်ကတော့လွတ်ပါပြီဒါပေမဲ့ကျမထင်ထားသလိုဖြစ်မလားမခင်ကြီးကိုတွေ့တာနဲ့ပြောစရာရှိတာပြောရအောင်မင်းတခြားတော့မဟုတ်ပါဘူးရှင်သားနဲ့ကျမသမီးရဲ့ကိစ္စကျမသမီးရဲ့တစ္ဆာတွေစောင့်တည်ပြီးတော့ရှင်သားနဲ့ပဲလက်ထပ်ချင်တယ်ပဲကျမလည်းသူ့ဆန္ဒအတင်းကြမငင်းဆန်ကျင်တာနဲ့သဘောတူလိုက်ရတယ်အဲ့ဒါရှင်သဘောကဘယ်လိုရှိသူတို့ချင်းမေတ္တာများကြရဲဆိုရင်ကျမဘက်ကကန့်ကွက်စရာမရှိပါဘူးသူတို့ဘီဆန္ဒအတိုင်းပါပဲကျမနောက်ဆန္ဒတစ်ခုထပ်ပြောချင်ပါသေးတယ်ကျမတို့ကလည်းတမ်းမီနှစ်ယောက်တည်းရှိတယ်ဆိုတော့ကျမမှာတမီးမရှိလို့မဖြစ်ဘူးလေအဲ့တော့သူတို့နှစ်ယောက်လက်ထပ်ပြီးသူတို့နှစ်ယောက်ဆိုတော့အိမ်မှာပဲခေါ်ထားချင်ပါတယ်အဲ့ဒါလည်းသားလေးရဲ့ဇနအတိုင်းပါပဲဘာခင်ကြီးရသဘောတူပြီဆိုရင်တော့မင်္ဂလာကိစ္စစီစဉ်အောင်မောင်စိုးကျော်မမီတို့နဲ့တခါတည်းအိမ်လိုက်ခဲ့တယ်ဖြစ်မှာဖြစ်ရလေမခင်ကြီးရဲ့ရှင်သားမပြီးဆိုတော့ကိုရှင်ဘယ်လိုလုပ်မလဲ။တော်နိုင်မှုလေ။သူကမှအမေကိုမသိတတ်ဘူးဆိုတော့လေ။ကျမကောနဲ့ကျမအကြောင်းပေါ့။စိတ်မကောင်းလိုက်တာမခင်ကြီး။ကျမအရှင်ကိုဘာကူညီအမှန်တော့မသိတော့ပါဘူး။ရပါရဲ့မမှုရဲ့။ကျမကိုခုလောက်ထိကူညီထားတာဟုတ်ပဲကျမကျေစုတင်လို့မဆုံးပါဘူးဆရာသမီးဟုတ်ပဲရှင်းဆိုင်ရှိတော့မှာပေါ့ကိုတင်အောင်ဒီလောက်ထိစင်ပြေလိမ့်မယ်လုံးဝမျှော်လင့်တာမလီဒီလိုစင်ပြေဖို့လေဘေးစီမှာမမီးနဲ့ဘလောက်တိုက်ခံလုပ်တာလဲကိုသိရလားသိရပေါ့မင်းစီကိုတော့ဘယ်လောက်တိုက်ပုံနဲ့ထားလဲကိုသိသိရပေါ့ထားတော့လေမမကလွယ်လွယ်နဲ့ short ပေးချင်တာမဟုတ်ဘူးနော်မင်းစီနဲ့ခွဲရမှာဆိုလို့သူတယောက်တည်းကြံခဲ့မှာဆိုလို့ဒါလက်ခံလိုက်ရတာကိုလည်းမေးကိုအားနာလိုက်တော့ကွာနေတယောက်တည်းစင်ပါမမီထက်ဆိုင်ကိုမြအများကြီးခံနိုင်ရှိပါရဲ့ကိုရဲ့ကိုထဲမှာဝါလေကိုမြတယောက်ထက်ခက်ခဲကိုရင်ဆိုင်ဖြည့်ရှင်းနေရတာကိုမြနေရာမှာမမီသားဆိုရင်ခံနိုင်ရှိပါမလားမသိဘူးဟုတ်တယ်အမီကကိုအတွက်တောက်လျှောက်ပင်ပန်းခံအနစ်နာခံနေတာကိုတို့ကောင်းဆန်နေကြနေတာမသိအဲ့ဒါကြီးပြောနေပါနေတော့ကိုရဲ့ဘာမှစိတ်မကောင်းဖြစ်နေနဲ့ကိုမင်းနဲ့ကိုနေအဝေးမှာမှမဟုတ်တာခြေမေးသားပြေးလို့ရတယ်ဘုရားတားလည်းခွင့်ပြုပြေးလို့ရတာပဲနော်အဆူမျက်နှာရဘာလို့တည်နေရလဲကွာဘာလဲမင်းစင်းနေနေရမပျော်လို့လားပျော်ပါလေအဆူရည်ပြဟာဘယ်လိုရည်ပြအောင်ဟီးလည်းပြကြည့်ကြည့်အမြင်ပြောရမယ်ဆိုရင်ညီမားတယ်ညီသိတ်ကိုမားတယ်တမင်ဘာမားလို့လဲကြည့်ကြည့်ရတမင်ဘာမားလို့လဲညီဒီအိမ်မှာလာနေတာကွာညီမားတာကြည့်ကြည့်ကလောက်ပြီနော်ဒီချို့တခါမေးထားတာပဲတမင်ကိုထားခြင်းလားမထားခြင်းလားဆိုတာအဲ့ဒါကိုပြောတာမဟုတ်ဘူးခင်အဲ့ဒါကိုပြောတာမဟုတ်ဘူးညီဒီမှာလာနေတော့သူတို့စိတ်တိုင်းကြနေလို့ရတာဗောရေးစီပြောတာနားမလဲဟိုလီမရဲ့နေ့ကိုပြောတာလေนกโหเรยอ่ะมาอำวยลูจินลูกไอ้หมูเต็ดนี่อ่ะช่างปี้นะลูกผิดนี่တော့แต่ไอ้หลုံးมัน
लवजी ओबामा नी मसिन सामी नी मसिन सामी बुला तमी आ तुरोरे ला शोंगे राव सेंगे लो ठोला रावे शीरा चीची प्योरो मसिन सामी मारा लू में मिये मुबे में नी प्योर थारू तुरोरे सेंगे ठोर थारू तीनी तीनी तुरो लो चंदर लो मिया बाऊ फिर दिया लो एमा शीनी राव नी ये भी ऐसे के नहीं जान से तमा भाभी और अम्मा मालू तू लो लोग चिनारी लोग लाई भी नी यादें यारा जानी माया मासो ये लो माँगा भी होनी रा ऐसा नी सेंसा नी सेंसा สาลีจ๋ามาล่ะกว่าเอ๊ะอายะไปอ่ะเอ๊ะสาลาไม่ต้องมาว่าสาจ๋ามากว่าไปนี่ลงกว่าไอ้ปู่แม่กูเลยไม่มาสู้กูเลยทําไมไม่ไปเถอะกว่าเนาะกูเลยไอ้มาสาอ่ะเส้นเบี้ยกูกว่าง่าจุ้งเนี่ยเจ็บเนี่ยกูไม่ได้เลยกูยังไม่ทําไม่ได้ตอกเลยกูเลยยังไม่กูไอ้มาไม่ใช่หรอกกูตู้ดองเองอ่ะปู่ถ่าล่ะกูไม่ปู่ดิมาน่ะเส้นเบี้ยกูถ่าล่ะถ้าเว้ยนี่มองกว่า ခဏရောက်ကြည့်ဘူးလေကျွန်တော်ပြောဆက်ရှိလို့စောင့်ပါပြောမှာဆိုပြီးဦးလေးကလည်းကျွန်တော်ပြောရဲဆိုရဲကွာအမွေကိစ္စကိုဦးလေးမောင်တီးကအမွေပြောမဲ့ကိစ္စကလည်းကွာအကျွေးတောင်းတာကြာနေခဏခဏရှိနေဒီလောလောဆယ်ဒီကိစ္စဦးဖန်တီးပေးလို့မဖြစ်နိုင်သေးဘူးပြောပြီးပြီပဲဒါပဲခဏခဏပြောရတယ်ဦးလေးကလည်းခဏတော့ထဲမှာဦးကျွန်တော်ဖြစ်နိုင်တယ်ရှိတယ်ညီလောင်ပြောမလို့ပါဦးလေးခဏတော့ထဲမှာဦးလေး
Oh. Jono alu lu pun mui lu lu uli. Ah, mau dia burung susah ni. Belu pun ni mah, besar mah busy amat sih. Ah. Jono ada uli siang mui down ni aku bau. Jono uli ada dia ngono lor se yang mau beli ni lor. Dia ngono cuma ni, jemini nak ni yang mui bau. Balu mulu. Ah, dia lu uli. Oh, jono mui tu beli macam apa? Jono berapa pasai mui tu kubu piye? ตัวไม่ทุบชิมันสุดอะไรจะมึงเนี่ยกูมองดีฮะเบี้ยนี่นะกูพิจารณาดีชอบเบี้ยนี่เนี่ยชูมาลูกยังไม่รู้เลยโม่เลยชี้ดีเลยเนี่ยชูมาไปรู้แล้วดูตัวบ่เอาไปรู้สิเก๋ยาวมึงเลยชูบ่จะน้องคอมีบีบังชูมาเอ้ยชูมาน้าพี่กูลาขนาดกูจะมีเอาจ้ามองดีฮะเบี้ยวเลยกูที่เองกูเลยจะมีรถเนี่ยนั่งไหมเนี่ยจะมีเนี่ยจะมีนั่งไหมเบี้ยวไปอยู่ฮะเลยตัวมวยชี้ท่าละชี้กูเลยต้องรู้กูเลยอะไรเบี้ยวอะไรเขาแต่ละจะมีตีแต่ละดีกี่สายจะมีเอาไปรู้จะโพสต์นาชีเลยอู้เบี้ยวโอ้กูว่าเล่าเล่าผัวหวยรวยเบี้ยวอะไรอู้ ไอ้ยอดตอนนี้ตัวอะไรตัวสนาใจมาเลยกอมีเออเตี้ยวจันทร์ดีเลยยังไม่รู้เลยตีเปลวครับล่ะเออกูมองดีฮะรู้ชมมารู้พิเศษจริงๆนะดันนี่พี่ยังจูซาบีอยู่ ลูกพี่ไหมยังไม่รู้หรอตีไปแล้วเนาะเจ๊ดูเรื่องนี้เจ๊ดูเลยจ้าสู้พี่พี่อะตุลุสนาดันใช่ย้อนมาบอกเข้าละ
ဘာမှကူမပြောခဲ့သေးပါဘူးသမီးသဘောဆန္ဒတွေမေ့ကြည့်အောင်မယ်လို့ပဲပြောထားတယ်ကဲပြောသမီးသဘောဆန္ဒဘယ်လိုလဲကဲငါမပြောဘူးလိုက်ညင်မင်းဒါတွေကငါကြုံမြင်ပြီးသားခုတော့ငါပြောတဲ့အတိုင်းဖြစ်နေပြီဟာမမကြီးကလေးကိုဘာလို့လျှောက်ပြောထားပြန်တာလဲဗျာအခုလက်ရှိနေနေတဲ့အိမ်ကလေချိုမအမေနဲ့ပတ်သက်တူစီအဲ့တော့သူနဲ့လဲဆိုင်တာပေါ့ကဲသမီးရပဲပြောသမီးသဘောဆန္ဒသမီးတို့နှစ်ယောက်နာမည်နဲ့ဖီယာဒီအင်ကြီးကိုတွဲပေးရမှာဟမ်သူတို့ဘက်ကအဲ့လိုတောင်းဆိုလာပြီဆိုတော့သမီးတို့လည်းစိတ်ချရအောင်တွဲပေးလိုက်တာပဲကောင်းဒီတိုင်းဆိုတော့မဖြစ်ပါဘူးသမီးအိမ်ပြန်လိုက်မှာပဲဖြစ်မယ်မို့ဆိုဖေဖေတယောက်လည်းဆိုသူတို့ကဖေဖေကိုမျိုးချဲ့လည်နေကြမှာနော်ဖေဖေသမီးအိမ်ပြန်လိုက်ခဲ့တော့မယ်သမီးပျော်သလောက်နေမယ်ဆိုပျော်သလောက်နေပြီပဲជីជីရဲ့အခုကိစ္စရှိတော့ပြန်မဖြစ်မှာပေါ့သဘောပါတော့သဘောပါကျောင်းဆင်ရှိရာကိုခုမင်းလည်းမပြောပါနဲ့မို့ကျမကိုအားမနာပါနဲ့ကျမလည်းမပြောမဖြစ်လို့ပြောရတာမခင်ကြည့်ရဲ့ကိုခင်ညူကဒီအိမ်ကိုကန်ထိုက်တယောက်ကိုရောင်းဖို့စခဲ့ပြီးပြီတဲ့ဘယ်တော့လောက်ကြီးရောင်းမှာလဲကန်ထိုက်ကလည်းဒီအိမ်နေရာကိုအရန်သဘောကျနေလို့ဒီလောက်ကောက်တော့ရောင်းဝယ်ဖြစ်နေပြီလေဒါဆိုကျမဒီအိမ်မောကနေစင်းပေးရမှာပေါ့ကျမတို့စီးပွားရေးအခြေအနေကိုလည်းမခင်ကျွေးသိတဲ့အတိုင်းမျိုးလေဒီအိမ်ကိုမရောမဖြစ်တဲ့အခြေအနေမျိုးလို့ကျမလည်းလက်ခံလိုက်တာပါကျမနားလည်ပါတယ်ကျမကိုကူညီထားတဲ့မမလို့ရဲ့ကျေးဇူးကိုလည်းကျမမမေ့ပါဘူးလက်ကုံဘိုးကလည်းတပတ်နှစ်ပတ်လောက်လိုသေးတယ်မလားမခင်ကျွေးပြောင်းလို့ရှိလို့ရအောင်လို့ကျမကကြိုပြောတာပါဟုတ်ကဲ့ပါမမကျမသားနဲ့ကျမတိုင်ပင်လိုက်ပါအောင်မယ်你你刚来了。哎，妈咪开那个啥秀呢？没事找我们聊天。妈咪，你刚买的大嘞？把那大面子洗了，没拉给啊？拉给啥？妈咪说啊，过年那个哎呦，干脆这个姑娘来倒霉嘞。哎呀，阿妹有哎妈妈的陪开呢。哎，我们也不能弄死。你们现在得搞大爷，哎呀，把我心中那点没了。好，那给你要米啦，我忘掉。王叔叔，你别那么的钱，不三多钱了，多点钱也不多。OK。没看到表的给啥那么还表在那外面啊大哥看到多了没上我上面了你把大爷到到到到了到了哎呀没看见你那边的妈的前面多的一晚这边多别来看嘛我不知道那看见啊哪来的下吧也是ဆိုဆိုသားနဲ့လေကိစ္စဆိုတာဘာကိစ္စမလဲဟုတ်ဘာရောမဟုတ်ပါဘူးကျမရဲ့ကိုကြီးပူတာလေးပါဟုတ်တွေးတောင်းနေဆိုတော့လေကြားတတ်တယ်တခါကြလူလိုက်ရှာနေရလို့ဟိုနည်းနည်းတော့ကြားလိုက်မယ်စောင့်လိုက်ပါနော်ရပါလေရှင်တောင်းတော့မှပဲအေးအေးဆေးဆေးပြောပြတော့မယ်ကျွန်တော်ခုယူပါမှာကောင်းပြီကောင်းပြီ<音楽>
Do you enjoy? That is it, yeah. Hey, mom. That's Dina, Nia. How about you? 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 ตาถ้าว่าถ้าลาดีเองน้องจ๋าตัวเลยค่ะตัวอยากเข้ามาเนี่ยไล่อ๋อโหก็ว่ามาอ๋อจนเราดีมาตะทีเนี่ยดูไล่ล่ะตะทีอ่ะตู้เลิกตัวงูชิ้นเสียชีเด้ตู้ซิ้นชิ้นจนเราไปสารเนี่ยลาล่ะเนี่ยเนี่ยบ้ามาสารตะกินอยู่ตะคู่สารจนตู้เปียสิไม่ได้สิจะมาสารหรอกจังอยู่ไปพี่เลยนี่ไม่ก้าวล่ะก้าวมา ก้าวมาเลยจ้ะหมกดีบ่าวจริงจี้อ่ะเต็มอยู่เว้ยจนเราเปล่าอ่ะจ้ะจนเราบากูเนี่ยมั้ยจนเรากุญีไหนน่ะสิเนี่ยเปล่าอ่ะเนาะจ้ะจ้าวนี่เปล่าอ่ะซิเนี่ยเสียเลยจริงๆนะมันเปล่าไม่ได้สิเนาะใช่ไม่รู้เว้ยพี่ๆบ่เนี่ยจี้อ่ะจนเราใส่ได้ไม่ก้าวหูอ่ะตะคู่เหรอตะคู่เว้ย จนน้าท่องจริงๆกูญีไหนแหละกูญีตาบ่เนาะเปล่าแล้วป้อตัวแล้วบ่เนี่ยจม้าเนี่ยทักทีว่ากูว่ามากูญีไหนมาแล้วไม่เข้าป่าวถ้าเป็นแล้วกูว่ามาไอ้สิ่งนั้นเอาตีมาไปเลยเนี่ยติชินน่ะเนี่ยจม้าโทรแจ้งออกจนน้าท่อง จนเราอ่ะดอกขิงจุยเปล่าเหรอมะล่ะตาท้องอ่ะลุกลาบีสรุปจนเราใส่แท้พอตูรู้ตามีอศีบีนี่บีเสร็จแล้วทีนี้ล่ะอู้จ้ะรอจนเราหลัวไปล่ะอู้บ่มาบาคิดแค่แม่ผิดโหลเลยจนเรากูหนีนี่แหละไอ้โหจนเราตะมีเนี่ยวนำเมจนเราช่วยไปเลย ตอนนี้เนี่ยกูว่ามาว่าจม้ากูญีแม้หลุเปล่าได้เลยดาโรจนเราดิกูจิ้นสาใส่ชื่อเลยหลูอนีเนี่ยจนเราอ้าไปได้ตะบอมอยู่เปล่าล่ะแล้วเนี่ยบลูเว้ยพี่ๆเปียจนเราเนี่ยณีถ้าจนเราดีไอ้มาเสร็จนี้รู้อย่างนี้แหละอู้ดอกขิงจุยเปล่าสู่ชื่อดอกขิงจุยดีมานี่ลูกผมเนี่ยจนเราบ่ซู้มาบ่เออจนเราอัตตะเนี่ยซุนเนาะกูญีจิ้นเนี่ยเปีย เนาะเนาะเราลิซ่าลิปิดมาฮะเจ้าตัวมาก็บ้าเออโอ้กูก็บอกเต็มแค่เพียงนี้เลยสิลิซ่าดิฉันจะมาจะมาคิดชื่อให้ก่อนอ๋อลิซ่าลิปิดมาบ้าว่ะจ้าจะไม่คิดอ่ะเนาะเดี๋ยวมา ไม่ใช่เลยว่าจ้าอะไรเนาะกูอะไรตั้งแต่ที่นี่เนี่ยด้วยนี่รู้ป่ะกูไม่ตามรู้เลยเพียงแค่ตอนตั้งแต่ที่นี่เนี่ยเชิงครับว่าขนาดนี้กูเปลี่ยนเสียชีวิตเปลี่ยนเสียชีวิตน้องมาจะน้องจ้าเลยกูไม่ได้ด้วยแกเลยทำไมไม่ให้ใจมากูเนี่ยกูเลยเดียวไม่ด้วยกูต้องไม่สิเพี้ยนมาว่าจ้าอะไรล่ะเปลี่ยนเสียครับตอนนี้น้องจ้าใส่ไม่ปูเนี่ยสู้จ่อสู้เลยก่อนเลยจ้าอะไรล่ะว่ากูที่ยอมล่ะบ่รู้นี่มั้งมึงดิ เนี่ยแหละวะดีกว่าตาเนี่ยไม่อ่านเลยผมเอาลูบๆๆหมดเนี่ยตะกาทั่วไปอีกขึ้นนี่มาตีนเองเนี่ยอ่ะมะเมียพี่ว่าไม่รู้ตีมาเทียนชอบเปียวเนี่ยมาเตียไม่รู้บ่อีหลานเลยเนาะชอบเหรอเนี่ยนี่น้องจ๋าว่ะซอยซอยลงเนี่ยอะไรเนี่ยไม่ใหม่มาขึ้นเต็นเนี่ยแหละยกขึ้นมาขึ้นตองเนี่ยเอาเปียบ้าหมดไม่น้องจ๋าแล้วดีกว่าไม่เต็นเนี่ยอ่ะลงลงแม่สิว่าเราหลุดบ่ที่อ่ะชื่ออ่ะเลยอ๋อโอเคชื่อพอชื่อพอเป
ဒီကောင်ဘာလို့ရှောက်ပြောနေလဲမင်းတို့ဇာတ်ကတော့ပြီးမှပြီးနေဟာယူပါဒီမှာလုပ်ကိစ္စရေးကြည့်ရကွာအော်အေးဇာတ်မင်းကောင်ခေါ်တဲ့လုပ်ကိစ္စကဘာပြောအေးဒီကောင်ရှင်းပြနေမယ်ဘာတော့ဒီလိုပါငါတို့တကယ်ချင်းရေးစုပြီးတော့ဆိုင်းဆိုင်ဖွင့်မှာဘာဆိုင်လဲကွာစနိုက်ပါလားကွာစနိုက်ပါဖျောက်စနိုက်ပါဆိုရင်းနှီးများမယ်နော်မင်းဟာမင်းကလည်းကုန်ကြစည်းတဝဲကိုဈေးကတောင်းရည်ပါဟာကျန်တဲ့တဝဲကမှငါတို့သုံးရောရှယ်အမင်းဘယ်လိုသဘောရလဲကျောင်းမမေးလို့အေးလာမေးတာနော်ဘယ်သူမှမပြောရဘူးအေးငါစိတ်ဝင်စားတယ်ကွာ
င်းရလို့ကြီးညင်းနေတာကြာပြီကွာအဲ့လိုမျိုးကိုယ်ပိုင်လုပ်လို့ထူငါလည်းလုပ်ချင်အေးမင်းစိတ်ဝင်စားရင်ငါတို့လုပ်ငန်းစရရမယ်ဟာရမနေဘူးကွာမဟုတ်တော့ရှယ်ရမှာဆိုတယောက်ဘယ်လောက်တောင်တည့်ရအသေးစိတ်တော့မတွေ့ရသေးဘူးကွာဒါနဲ့ခမန်းကြီးတယောက်ကိုအနည်းဆုံးသသိန်းခွဲလောက်တော့ကြာမှထင်တယ်သသိန်းခွဲအေးဘာငါစူးစမ်းကြည့်အောင်နောက်တနေ့လောက်ကြာရင်ငါဒီလိုက်မှာပြန်ဆိုတယ်နော်ပြန်တော့ငါလက်โอเคอ๋อยาเป็นเซียนเปียงลงไปแล้วเนาะใส่ชะเสียนี่นี่จะเอาเปียงได้สิเปียงนี่จนตังเงินจีนนี่เนี่ยอโลกิสาไปตามเลยนะถ้าตัวแชร์ลงออกมั้ยเนี่ยเที่ยวคนเนซงจะ3,000รอบสิแชร์แท้ไม่ได้เอ้ยเหรอมันมีเสียงဟာမင်းတို့ညီနေတဲ့ဒိမမီမှာပဲရှိပါမယ်။ရှိတဲ့ပိုက်ဆံနေနေပါပါလေအတိုးချတာမင်းနဲ့တည်တာ။ကျွန်တော်အဲ့လိုနေတိုင်းငွေလိုက်သိနေရတဲ့လှုပ်လေးလောက်နေမကျဉ်းနိုင်တော့ဘူး။ကိုယ်ပိုင်လှုပ်ကလေးတခုအဲ့လိုမျိုးလှုပ်ချင်တာ။ဟာ?ကိုပြန်ရောက်နေပြီ။အေး။တမီညီယောက်ျားအလုပ်လုပ်ချင်လို့မမီးရှင်ပတ်စံတောင်း။ဟုတ်လား။ပေးလိုက်ပါမမီရဲ့။ဟော။လာတမီတယောက်မမီးရှင်မရှိဘူးရှိရဆိုတမီအတီဆုံးပါပဲ။မမီကကိုရှိရကြတော့သူများရေလျှောက်ပေးထားပြီးတော့။ဟဲ့အဲ့ဒီတိုးနဲ့အခုစားနေကြတာလေ။ကိုယ်တော့ဘယ်လိုလုပ်ရမလဲ။တင်ရင်တော့တော့တင်တင်လို့ဆိုတော့ဟုတ်တာ။မင်းမိမိကိုနိုင်ငံခြားဘုတ်အိမ်ရောက်တာတဲ့ပြဿနာရအောင်။အဲ့ဒါလေကျွန်တော်အခုဖြစ်တော့ရအောင်။အမေစားဝတ်နေစီးနေဆိုအကုန်လုပ်ပြီ။ဟောနင်းနေပါပါတော့ကြောင်းပါပါကွယ်။မမိကိုပြောမယ်စား။မင်းမိကိုနင်းနေပါပြောကြည့်ပါဦးလား။အဲ့ဒါဘုအဆင်ပြေလိမ့်မယ်။မခင်ကျွေးကူပါမလားလာပါရှင်းလာပါခဏလေးကူပါမကျွန်တော်ဖြားခင်းလိုက်ရပါလေရပါလေဟုတ်ပါအကြောင်းမြန်ထူလို့လားကူပါမမက်ခင်ကျွေနဲ့အစဉ်ပြေးမဲ့နေရာလေးကျွန်တော်စုံစမ်းထားတယ်အဲ့ဒါပြောချင်လို့ကျွန်တော်တတိယလေးဒီဘက်ခိုင်းတယ်လမ်းကြုံလို့ဝင်လာတာဩဟုတ်ကဲ့ဟုတ်ကဲ့မေကျွန်မရတယ်ဆိုကြ။အော်အေး။ခုလည်းမှတ်ကြတော့ဗမောင်နော်ခုပါမ။ခုလည်းဒီဘာလာလိုက်တော့။ဟုတ်တော့။သူကဘယ်လိုပြောလိုက်တာလဲ။ဟာကျွန်တော်သိနေတာမေးလိုက်တာလေ။ရိုင်းမောက်လို့။ဟောဆိုကြ။ဦးလေးလာတာမင်းအမေနဲ့ပတ်သက်ပြီ။ခုပါမ။ရှင်းပြမနေနဲ့။ဆိုကြ။မင်းငါစီကိုလာတာငါရဲ့ပြဿနာတွေကိုဖယ်ရှင်းမေးဖို့လား။ပြဿနာခက်ဖြစ်အောင်လုပ်လို့လား။ကျွန်တော်ဒီလိုလာရည်ရကျန်တဲ့အခုဖြစ်နေတာတခြားစီပဲ။အဲ့အမေတို့လက်ရှိချင်းနေပါမယ်။မင်းတို့ကကိုပိတ်ထားစမ်း။စောကြော။မင်းဟာငါ့အတွက်ဘာတစ်ခုမှအသုံးမကျပဲ။ငါ့ကိုဒုက္ခပေးဖို့တသက်မွေးထားတယ်လို့ဖြစ်နေပြီ။မင်းကျွန်တော်ဒီလိုတစ်ခါမှမပြောဘူးပါ။အေးခုပြောတယ်။မင်းငါ့ကိုဘာတစ်ခုမှမကူညီနဲ့ငါ့ကိုကူညီတဲ့မိတ်ဆွေကိုပါမင်းဖော်ကားတယ်။ငါပြောတာနုံးသလား။မင်းလိုမိမနာကိုကောက်ကောက်ပါအောင်လိုက်ပြီ။မဲအေတို့ချက်ကလေးကငဲ့မကြည့်ရတောင်းပြုံမွေးခဲမိတာကိုကောင်ငါအမှားမဲလို့မပြောပါနဲ့ဟိုမှာမာမီပြောတဲ့ပြင်တယ်လို့ကျွန်တော်လိုက်နေပြအမေလည်းပြည်ပြီးသားပဲအော်မင်းရောက်ခမတယောက်တည်းဖြစ်နေတာတော့မင်းကသိတတ်တယ်မင်းကိုမွေးထောက်ခဲ့တဲ့အမေရင်းတယောက်ထဲချက်ခဲ့တာကိုကြတော့မင်းကလက်မရှိဘူးပေါ့ဟုတ်လားမင်းကတက်တက်ကျွန်တော်ဖြစ်တယ်ဆွဲထုတ်လာအခုမဲကြတော့ဟာတော်တော်မင်းဒီမှာမပြောနဲ့ကွာတော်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 မပြောနဲ့ကွာကဲကောင်းလေးမင်းကလည်းသွားတော့ကွာမင်းအမင်းဒီလိုကျွန်တော်နှင်းရမလို့ကွာကြောက်ပဲကြာမင်းကလည်းလွဲနေပြန်ပြီကွာမင်းတို့သားအမိကြီးမပြောနဲ့ကွာခင်ဗျားငါကမပြောနဲ့မင်းပြောလိမ့်မယ်အေးမင်းကငါပြောမယ်မင်းငါမျက်စိရှိရခွတ်ချက်ချင်းထွက်သွားစမ်းထွက်သွားမင်းထွက်သွားအဲ့တော့ခင်ဗျားတော့ခင်ဗျားတော့ဟေးလေအာကျွန်တော်ပြန်ပြောတာကျွန်တော်ဒီလိုလာတာအားပြသားအမိကြီးပြဏတရအောင်ကျွန်တော်လာလို့သူဖြစ်သွားပြီ။ဟုတ်ပါဦးကိုပါမောင်ရဲ့။သူကောရိုင်းတာပါ။ကျွန်မကိုပါမောင်အားနာလိုက်တာရှင်။ကျွန်မတောင်းပန်ပါတယ်။ရပါရဲ့ရာ။ဒါကျွန်တော်တို့ဘာမှမဖြစ်တော့ပါဘူး။ကျွန်တော်ကလာကြားတဲ့စိတ်မကောင်းတာ။ကြည့်ကျွန်တော်လည်းတွားအောင်မယ်ဗျာ။နောက်ဆုံးရတာပေါ့နော်။ဟုတ်ကဲ့ပါကိုပါမောင်။
我把片面来，放下去吧，哥。给，放片来啦，也抽出没啥没。啥人不？老阿哥啊，每次要过那这么出没啥没少年啊。没啥人嘛，阿哥哥，没那么多大。我把老每次要熬下来。好，谁人的嘛？什么没啊？这么有，熬就熬了，哥。每次要熬家没弄着，我老三每次太烦了，这样子。好，没那啥的。 太大没，你没那个道理啊！谁也别提了，哎，我那天那家人来，我也熬夜去见的，明天弄个嘞。都忘了没？我们要在咱们家上呢。对啊，对啊，哎嘛，别了，多大些，都没啥了呗，光顾过啥活。嗯，忙说叫哎，咱们也明天都是没啥的，没有上你家的，妈明天当初没啥，哎，让我们别别的来表白了。表白了有啥？就那谁你家的？嘿，没嘛，没有别别的不，都来没对不，都来没参与。好，没啥了，别那表白的了，你光顾你来家务。 啊，没啊，没啊，俺老没没老些的哩，没没俺老呗，没有他们点脚踏的啦。表扬啊，他们点脚踏的啦。妈咪，你今天在哪里撇了给啥嘛？妈咪，爸我们表扬的，没有了，昨天表扬的。他表扬没？再我俺他们嘞，俺们表扬不都表扬嘞？啊，哪里来嘛？表扬，表扬，再让表扬。妹妹，没来来的，没来来的。哎，那边，大家我这都干着呢。 没木楼着，都卡都卡。大哥，他什么地方？什么地方？当我谁了？谁谁让他老了要闹得好变样子了没？嗯，还是了。不要紧嘛，哥。刘老，俺们是，刘老在什么地方？对呀。没什么地方，不能留，晓得吧？ 哈，要干嘛嘞？老不上，没媳妇嘞，没事多当着嘞，别在那撇了，快点。俺明天别在那撇了，我不要。对吧？俺不退，俺露露没事了，不上么？退不？就掉了一下，不上了不？俺没事吧？嘞吧？没什么，没也没那个没事，没有也不上，都退不了一下了呗。 哦，他被比如完了，来吧先。这么拉他哪里？他给你那嘛对吧？没拉路。哦，这么对吧？没帮忙。别忘了，他们家乡住哪里？过年忙事就留拉他来嘛。哦，拉他来，他去哪里？他妈妈看见那了，把皮带没提吧？皮带那边就把我当面那个银行来打的，他妈妈就来对他的。 สองการเลยใครอะไรสาวขอตัวหนูอะทวีบีเอพอเรียตมิลี่เอสันนาใจจะมาพาทุกคนมาเปลี่ยนเวทีไปเลยอะน้องเข้าไปเลยจะมาตมิลี่เนี่ยมาคุยไหนไหนตมิลี่เอสันนาอุตาลุไม่อะไรไอ้นักขู่ด้วยตมิลี่เนี่ยมังสู้จอยกิสาวจะมาไปกับตะโพดูเลยอะไรจะไปพิจมาเองคุยอะไร ไอ้กิสัยเป็นเจ้าบุรุษพ่อผู้ชนะไอ้ดาราหมาไหมไอ้เนี่ยมังสู้จอยจะมาชิมอะไรลูกก็สั่งเขาจะมาเลยตู้เจ้าเนี่ยไปสั่งรูดีมาปีเลยไอ้อาจจะมาขึ้นดีช่วยช่วยกันค่ะอ๋อแล้วอะไรเลยทวีปยาจะมาสื่อตาลูกหลับตาดีอาตาเว้ไอ้ดูเราไม่เบี้ยวไปไหนเลยมังสู้จอยมาขึ้นดีมือเธอเด็ดตาปะจะมาตมีเนี่ยปัดเต็มอะ ทำไมตัวอ่ะอ่ะมันมีอะไรลายกี่สั้นเลยมันมีเปลี่ยนเลยนี่พี่ที่รู้ว่าไม่กูสู้ต่อไม่สิยาวลาลาเลยป่ะอ๋อตาที่เอวยังไงแต่ละไปรู้ล้ามเลยรู้ไม่เคยอยู่นานเลยเปลี่ยวอ่ะไม่สวยไอ้นี่เดียมังสู้จะใส่สูบิเซนตัวอะไรจ้ะ
今天来听我表妹唠，俺妈肯定听我表表了吧？苏龙啊，怎么打我表下边头被溜了个表？哎呀妹，哎溜了，哎溜没好搞咩？没时间要你了。这边被表的了没有？怎么我听到每天都要说了妹呢？大妹妹哭泣吗？怎么也是那样的打我摔头皮？这边被溜了头，怎么还退了呀？怎么太傻哎？这边为什么不会打我洗白？打我来妈咪要，这哭那么偏啊？这边被他退没？高米哩？怎么如果俺没看住，忙手脚没见的样子呢？怕伢路边太闷了，路拉没挤的。现在我没有太闷出来哑巴嘞，怎么如果困住吧？怎么如果没看的清楚了，啥子人哪边干一个？我看见你老太太用来了的时候，给啥野鸡喂的呢？这表表就能把空气喂养。怎么了？是你的身上哪里掉的哪里？偏心人了？我怕就买的你要他多来钱没钱。我看见苦路谁多个骗你了？哪张没了？都张哟，都那不得的都张。这么多都好水狗呢。那边没看见哪个，没看见什么水怪多的，正常的吧？那边。我上一晚我过把毛哎，过把毛这毛水的那淡淡的苦味啊，都听出来了吧？啊，开始喂了，没看见。哎哎，正常的喂了，怎么样呢？他喂了呀，超厉害，这样来玩到嘛？这边兵马杀到了，身边别有天了，他们娘有了，我们露肉。啊，这个我一屁股不露表的嘞。喂，你们上哪么家的呢？这边兵马没有乱露了么话的。给二弟讲有一边了，俺杀兵兵，接住点呢。搞马威，搞马威，这边兵马，过来兵。就跟有些这种倒霉的呀，这种暗人来的，一样没。好。郭爸妈，这么好空气吧？啊，你帮我呀，哎，弄不了管的呀。我感觉耶，都看没有路，就那大奶奶你那脾气没没路，就那表太是看习惯的。哎呀，就那他们人多的给啥？我没感觉，困了的时候就那胡表没是搞，那差不多。哭，就那肉你要吃喽，孟家的了呀？哎，孟家的菜里就那肉苗，就那猪腩没，这个里的鱼干啥鱼的呀？苦的，就那撇青那里，就那肉崩山苗苗，豆干苗苗的，看没有就那撇昂，就那肉皮给比比。我走路来家了，就那路撇钱呐，我这苦嘛弄不白，俺老了悄悄一个，那地都卡了哟，就那路塞卡了。可把妈妈，你农业生产差了没？我就那表嘞，地当要给给啥的不？没看见地偏那个水，就那没水，塞多比他的江里江西的。哎，你叫嘛？看那皮皮，三斤几万，这能来不不？那肯定，我不如洗。婆婆忙也辛苦，怎么不给我加班？怎么没心情等我生了？太急了不？今年啊，你又要来人了，
Ubin toka di alu neng tua maba. Tiada siapa ini, siapa ni dia le. Tiada hot, tiada biasa itu jadi. Kemarahan time mesuhi le. Tiada kemarahan yang ini luka le. Siapa yang zaza ni? Di luka luka cime mesuhi. Di ni alia, kemarahan ini jangan ni alia. Okey, macam tu. Kalau jenuh aku sih beri di ni apa, macam tu. Asal ni juga. Cuma dia yang kerja, sejak mah boh dah lah. Di ni alih macam asal ni je meli. Kau, elu ni je lu sempit tu aje, nak tak tersempo. Kau ada ku, piang bi, ni bu, senjata. Cuma jual aja bah me. Loka itu siang beram yang mahal be. Lautan ni laut ku, laut siapa? Cuma jual apa ni? Taru ya, taru. Aku makin cuy aduk. Tumia aduk, jono. Season baby. Jono aduk, jono bawa doka ini jambu. Jono lawau. ทีนี้อ่ะโอ้จนเอาเองมักขินจุยโอ้ปูปี้กุญยาด้วยจนจีนได้ทีอ่ะอมารัวเลยมักขินจุยหลู่อัดอาหลู่ผีไปบ่าจนเอาเบียวจีนเลยเปล่าเสร็จจ้ะบ่ากูบ่มาโอเคจมารูปาดิมีผีบ่ามั้ยโอเคๆจีนจ้ะแกมักขินจุยกูมีบ่เนาะจนเปียงหมด เชียร์เลยเด็ดเข้าไปลูกชิ้นนี้มีค่าขนาดเพียงพอเข้าไปเราขยำอยู่ดีดีใส่ปะเจ้าเจ้าไม่รู้ว่าอะไรเสียไอ้เจ้าไม่รู้ผมอะไรเสียสุดลูกชิ้นเลยไปตัวนี้ปัดเด็ดเดียวเปลี่ยวอะไรปะผมกินใส่ปะเนาะตัวนี้ปัดเด็ดเดียวเปลี่ยวโอเคเข้าไปเข้าไปแต่ส่วนเจ้าตัวเด็ดสีอยู่ที่ไปเลยปะก็มา ไม่ใช่เด็กมาบูเด็กเสี้ยวมือเนาะกองบอลคนนั้นมันจะยิ่งเปลี่ยนไหมจะมาอยู่ยิ่งไหมจะเนี่ยจะไม่ประมาณไหมไม่เอาไม่จะน้องคนนั้นไม่เอาจะน้องมันทำเสียบ่จะน้องดีนะผมจะอยู่จะน้องมาขึ้นจะเยอะเช่นนี้จะน้องสองจีเป็นเนาะจะมาไม่เนี่ยมันเนี่ยจีนี้อะกองส่งจีนี้เป็นเช่นเนาะจะน้องอยู่เล็กขนาด คุณน่ะเสียวเนี่ยรู้ว่าเด็กสี่หรือดูยี่เป็นไหมจะน้องตัวอยู่เลยอ้าวเนี่ยน้องจะน้องชี้เลยอืมไม่เอาเลยไม่ทราบเลยทราบได้ยังก็คุณท่านเนี่ยท่านนั่น เออแล้วมีอะไรรู้เปล่ามาดีด้านนี้มาบอกจะมีเออแล้วมีอะไรรู้เปล่ามาเนี่ยส่วนยิ้มจิ้วอืมอ้าวตัวเดียวชอบอะไรจะมีอะไรสิดีเลยทำไมยังไงตัวปูนอ่ะจุ้ยแกไม่มาเลยปัตตานีจะลาลูกอืมนี่บ้างฉันนี่ตัวนี้เอากูจุ้ยแกออกมาไม่รู้ปงจะมีอะไรจุ้ยแกอะไรนี่อาจจะสกัดหายไปอ่ะนี่ถ้าเกิดจะไม่รู้ฮัลโหลอะไรดีอ้าวส่วนน้องเส้นทางจะไปฮะที่นี่มาเปล่ามาแล้วใช่ไหมแม่แม่ก็ใส่แค่ตัวเมีย哎，阿刚，小妹，小妹，你别这样了。哎，不，我代表你家来的。小妹，啥情况？好个，好个，拉米哥。
เดี๋ยวเราเลี้ยงเลยอ่ะคู่เว้ยมากินจุ้ยพยายามบูบอยู่เนี่ยจนเราตามมาไม่ได้ซีดีมันมันเท่าไหร่ล่ะโอเคเท่าไหร่ที่อาเซียจีเซียลีเดียวโยบีอาลุงจะมาเอาคิวจะใส่ชิจาไปมากินจุ้ยซาลูยามิสุชินามิมาเวลาเนาะอ๋อซาซีคุณพ่อมาอาณาจักรพี่เลยนี่ กูไปเจ้ามันนี่อะไรอ๋อเส้นพี่เอล่ะกูบ้ามองพี่จะบอกฉันว่าไอ้มันนี่อะไรสายเนาะมีอะไรเส้นพี่กูบ้ามองที่นี่เปลี่ยนจริงเปลี่ยนมาละตัวจ้าลูกเทม่าเส้นมันเปลี่ยนเนี่ยโอ้ไม่ใช่ป่ะเนี่ยฉันว่าตัวที่อู้ฉันว่าเดลิฟงเส้นพี่ดูว่าเจ้าจ้าพี่ป่ะพี่ฉันว่าเดบุ้มนี่วันนี้เปล่าดีมากฉันว่าตีเย็นนี่เย็นแล้วบอก มาเข็นจุ๊ดตัดตาเลยที่เราจะต้องสร้างจีจันกูว่ามองเส้นพี่สุดเลยพี่จะว่าไปดีไปเออพี่พี่ท่านจะจะมูดอ กู说早，กู说早些啦。今嘛工作早没忙啊，还给啥事了嘞？给啥都那叫我骗嘛？给过早给吧。没事吧？你妈嘞？谁嘞？都是工地。今嘛我来，谁没地吧？啊？谁困难不要，都那叫我骗嘛？啊啦。给嘛就没有，谁谁为了表面的嘛嘞？就看就业当工作找啥先啦。好吧。 先没啊，今嘛都陪考完了，好点，好，可明儿我表面有了表，俺还没对，人家家家都拉表了，看没喽？那肯定的，人家都认真，好了，好的，今嘛都陪考完了，今嘛过手脚，先下打的幺六零，先没有先，俺们听内幕了，没有是哪点，再给我说俺六零的，哦，没听过白羊嘛嘞，先没那白在哪里，先嘛单位几啊不？好的，我先没嘛嘞，表，俺们第六步，第六步有先送到这里，好，今嘛也来。 这马路皮啊，堵了堵了的，谢俺妹啊的，这马路皮啊，叫来的。你老子来，叫来不？过来了，俺都站里了。他别玩了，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 
ူးလေးဒီလိုမျိုးလုပ်တာအထူးစမ်းမှာမဟုတ်ဘူးဟာကျမမွေးခင်တော့ရှုပ်ခဲတာဖြစ်ခဲတာကျမလည်းမဆိုင်ဘူးဒါပေမဲ့အခုချိန်မှာသမီးတယောက်ရှိနေပြီလေဖေထက်စဉ်းစားဖို့ကောင်းတယ်အေးဟာလုံးဝမျောလင့်မထားတဲ့ကိစ္စကြီးပဲဦးလေးကိုဘလို့နားလေအမှန်မသိရောအဲ့ဒီမိန်းမအိမ်မခေါ်တင်ကြည့်တွေ့မယ်ဒီစမ်းမောယမင်းရဲ့ဒီမိန်းမကိုအိမ်မရောက်လာရဲ့ဒီစဉ်းစားထားဘူးလားအဖေနဲ့ပတ်သက်နေပြီလေဒီအိမ်မမရောက်လို့ဖယ်ရအောင်လဲဟာမဖြစ်ဘူးဒီမောရောက်လာလို့လုံးဝမဖြစ်ဘူးအဖြစ်လို့လဲမင်းကငါမျိုးရပြီတော်တော်ညံ့လာအခုတော့ဒီကိုဘူးခွဲမှာမင်းတို့ညီမတယောက်ဖြစ်ဒီမိန်းမကြီးပါလာသုံးတော့ဖြစ်တော့မှာဒီမိမကိုအကောင်းဆုံးကြံ့ကြံ့ပေးစေမယ်ဒီမိမကြီးဒီမောရောက်လာခဲ့အိမ်ကိုရောင်းပလိုက်ဒီမရှိပဲနဲ့အဲ့လိုလုပ်တာကောင်းမှမလားဟာဦးလေးတော်သူလုံးချင်တာလုပ်သွားသေးတာပဲဒီလိုလုပ်တာတရားပါလေဦးလေးကရမင်းတို့ညီမညှောက်နာမယ်ဒီအိမ်ကိုဖွဲ့ပေးပြီးသားပဲဘာမှပြဿနာမဖြစ်ဘူးရမင်းတို့ရရင်ရတတ်တာနေတော့ဆိုလို့ကိုပြောနေတော့လို့လေရမင်းဘက်ကကောင်းကြီးနေတာလည်းကိုဆက်သွယ်လိုက်အဲ့ဒါဆိုကိစ္စအလုံးကြီးသွားမယ်မချမတော့ဘောကိုကတော့ဘာမှမပြောတော့ရမင်းသဘောတူရယ်ဆိုရင်ကိုဘက်ကလက်မှတ်ထိုးပေးလိုက်အောင်ပါခင်ကြီးအခုမခင်ကြီးနေရာထိုင်ရလဲတော်တော်လေးတက်တာလာပြီဆိုတော့ကျွန်တော်အိမ်ကိုခဏပြန်လိုက်ချင်ဟုတ်ဟုတ်ကဲ့ကိုဘမကိုဘမလည်းကျမတို့နဲ့အလုပ်ပြက်ကိုင်းပြဖြစ်နေတာစိတ်ဆန်းဖြစ်ပါဘူးဒီလောက်ကလေးကကျွန်တော်တို့ဘာမှမထိခဲ့ပါဘူးမခင်ကြီးရဲ့ဒီဒုက္ခတွေကိုကျွန်တော်ဖြေရှင်းခွင့်ရတာပဲကျွန်တော်တို့အများဖြစ်ပါတယ်။အဲဆိုတော့မခင်ကြီးအကြောင်းကိစ္စချင်းကျွန်တော်စီဖုံးဆက်ပါ။
Jono bila ya bunga makan, jono dati bunga mak, no? Lalu cincin jono siapa nama jono mian sih? Okay, okay. Jono kuih biu, no? Kau mai kuih bawa. นี่ก็มองอะไรจะนอนไม่ยามาอาเบียไม่นี่จะจู่ไม่ได้เว้ยขมิ้นพี่ขมิ้นบาลาลูกด่าเลยโตบาลูกขัดเลยแต่จู่เองฮ่าฮ่าขมิ้นกูบ้ามองเห็นไหมเอาเด้อไอ้เราจะไม่ได้ขมิ้นบาลูกเนี่ยบาลูกเนี่ยขมิ้นขมิ้นจะไม่นี่ยาวกันจะนอนเดียวเองยาวบีบีจู่เว้ยบีบีแต่จู่เองฮะอะไรจะไม่ดีอะไรจะไม่ดีจู่ไม่ได้เว้ยขมิ้นบาลาลูกไม่ยาวไอ้เราจะไม่ดีอย่าขมิ้นรู้มีด้าซูเกสะจู่ก็กูใครลงลูกเว้ยกว้างไห
ไม่ใช่ไปเช่าลูกเลยกว่าไปอยู่บ้านมากกว่ามาเที่ยวเที่ยวข้างนาบ้านเลยวะ จ้าพี่เปียจนเราย่องเนี่ยจ้าพี่บ้าเป็นจุยเตียมันเนี่ยจนเรามันนอกเสร็จฉันน่ะเนี่ยจนเราบลูมันหนีลงเนี่ยจนเราเปล่าจริงนี่เปียจนเราทุกข์ขึ้นนี่พี่เปียบลูขึ้นน่ะเลยกูบ่มาจนเนี่ยเสียเองไม่ใช่หรอกกูจนเองกูตะมี้เนี่ยเล่มมาโทรไปย้อมปิดไล่พี่เด้เปียจนเราเพียรเลยสิกูบ่มาขุโลเพียรอ่ะจม้าจ่องมาจนเราได้เอาที่เทมดาอูเปียโหเล่เมียเนี่ยก็เบลูซี้ยงไล่เด้ไม่ติดอูตะมี้อังเหงาเล่มมา จนเราตะมี้อังเหงาเบลูซี้ยงไล่เด้ไม่ติดอูตะมี้อังเหงาว่าเล่มมาโทรดาแกกูก็มองตะมี้กันมาชื่อเหมือนสัวอ๋อส่งนั่งแกดีล่ะไอ้จนเราเลยปูทูนี่ล่ะเนี่ยไม่ส่งนั่งมีอูยาเอจนเราเอามาโดนเว้ยคาเรนตู้ปูทานี่จ้ะไอ้อดออีมาเมียชี้เลิกเด้ทีนี้ถ้าสมมุติว่าไอ้อยู่ไล่ตัวจ้ะมั้ยเนี่ยยากูก็มองว่าจม้าเนี่ยอคักแค้มันน่ะเมียเอาท้าวชอกกูนี่แกอ่ะมะล่ะ กูก็มองคุณหลุผิดเนี่ยเดี๋ยวจม้าดีใจจริงๆเลยสู้จม้าไปเตียบ่มะเลยเอ้าแล้วกูก็มองตะมีนี่หน้าเลยหลองลักษณะหลองจม้าไล่ชิงเปียมาบ่มะรู้ว่าเนี่ยเปียมันคือยูดีมันนี่น่ะจนเราจี้อ่ะยิงๆนี่บาพี่อะมันสู้จนเราดีบ่มะล่ะนี่จนเราไม่เตียเปียจนเราอปูกูมักกินอยู่กูเนี่ยไอ้หลูเรามาเปียบาเนี่ยกูก็มาเว้ยจม้าเนี่ยเสียนเอาอติมัดอยู่เลยสู้จม้าหนูตั้วจ่ายอ่ะเจซูมายให้เต็มมาเลยเปีย มันนูเลยจนเราไม่เปลี่ยวเสียดูไม่ใช่หรอกกูมักกินเปลี่ยวเลยเจซูมายให้เต็มมาเลยเอ้ยจนเราเอาลูกเท้าไม่อยากตีอูยะจนเราไซเท้าขนาดกูยังมีดอกตะเท้าอติไปวิ่งจนเราตั้วจ่ายเนาะก็มึงดิกูก็มาเอาขนาดเราสั่งจนเราอุตส่าห์ตั้วได้แล้วก็ก็ก็มา ไปเปลี่ยวเลยโซจ๋อมิงเอาสอกาเนี่ยล่ะมิงเอาสอกาเนี่ยล่ะไม่ใช่จนเราเปลี่ยวมาเปลี่ยวเลยเนี่ยจะเป็นแม่ลูกจะเป็นชูแล้วสิไอ้แม่นวาจี้เหรอจ้าจนเราไม่เนี่ยเค้าแม่ลูกจนเรากั่นซูด่าเว้ยโซจ๋อเนี่ยไม่ตักกูไปทาซะ
没得个不差，背他都没有没，我怎么也挨那表吧，没得个压的啊，没事。看俺俩真的，没事我打你什么，下过来真的。俺俩真的会打。什么？俺们兄弟间有表表没？没拿的。没有表，没拿别的的。没，没有给上，俺俩我自己打吧。俺俩打的地上，你都帮咱一多口了。抓我来吧。抓我来吧。没困难，没困难，抓我来。抓嘛吧，抓嘛吧，没得那表了嘞。 哎，怕是去公安局了，生意不太好。哎，慢，快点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 ，
ကျေးဇူးတက်တာခေါင်းရောင်းဘူးနေတော့မယ်ညီမလေးချက်ချင်းရောပဲတက်တာဆရာဝန်ကြီးကတော့ပြောသွားတယ်မခင်ကြီးတွေအတွက်လိုအပ်တာတွေကိုစီစဉ်ပေးထားတယ်တဲ့ကလေးတွေကျမတို့ဘောကထဲတွင်နေတာကျမရှင်းပြခြင်းနဲ့ကိုပါမောင်ရဲ့မခင်ကြီးရလေကိုကြားမှာပြီဆိုရင်ကြိုက်တယ်လို့ရှင်း အခုကကိုမနေမကောင်းတဲ့ဥစ္စာအဲ့ဒါဒီကောင်းနေခဏလောက်ထုတ်ထားသမှာမကြည့်ရဲဟုတ်တယ်ဘာမှာကျမတို့လေးတွေကိုနားလည်အောင်ပြောလို့ပြနိုင်တခုခုဖြစ်သွားတယ်ကျမတို့ဘာဖြောက်မှာမဟုတ်ဘူးလူကုန်လူလားဗျမခင်ကြီးကခုံးနေဘာလို့ရှောက်စင်းစားနေအကဲပြောပြကျွန်တော်ဘာလို့ပြရမလဲဖြစ်နိုင်ကျမရဲ့သားကိုကိုမောင်ရဲ့တပည့်တယောက်ကို ခေါ်ပြီးခေါ်ပါမယ်။ကျမတို့လေးတွေနားလေအောင်။ကျမရှင်းပြခြင်းနဲ့။အဲ့ဒါမလို့ဘူးမခင်ကြီးရဲ့အကြမ်းမှာလည်းခါကျလုတ်ပေါ်ဗျာ။ခုံးနေ။ကိုပါမ။ကျမတို့မှာတောင်းမှာပါလေကိုပါမောင်ရဲ့။ကျမတို့ဒီတခုတော့ဆက်ပြီးခုံးပြီးပေးပါဦး။ဟုတ်မျိုးပြီခေါ်။ကဲကဲဟုတ်ပြီဗျာဟုတ်ကဲကဲသေးတယ်။ကျွန်တော်ခုပဲသွားလိုက်မယ်နော်။နေကောင်းအောင်နေနော်။ ဟုတ်ပါတယ်ဘာကိစ္စရှိလဲကျွန်တော်မောင်စိုးကြောင်နဲ့တွေ့ချင်တယ်ကျွန်တော်ပြန်မထွေးချင်ခမရတေဘာလာလို့မင်းတွေစိတ်ရောမင်းကခမရကိုကျွန်တော်ထက်ပိုပြီးအားကိုးတာပဲချုပ်လိုက်စမ်းလို့မင်းတို့တွေတူကိုအထင်မှားနေတယ်တဲ့အဲ့ဒါသူနားလည်အောင်ရှင်းပြချင်တယ်ငါ့ကိုခေါ်နေတယ်ဘာမှရှင်းပြပြန်မလို့မေရှင်းပြတာလည်းကျုပ်နားမထောင်ချင်တက်တက်လုံးဝမရခဲ့ဟောက်ပါခမရလည်းဘာတမမေကျုပ်ကိုရိုက်
没跟伢那八代人家叫，俺们不着急。你不也行？你路，你这人心也大，你这看我俺这屋里话。俺们真老不小心，俺裤衩吧，就咱爸没没着。没没，咱们家路八辈路路过，没有拉过开呢，没没把人家装。我不要了，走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 ，
ฉันนึกว่าคลีนเนี่ยอยู่ที่ตรงนี้ไปคู่จ๋ามาโอเคยังไม่ตีเว้ยเนี่ยเว้ยไม่เอาเนี่ยเนี่ยแกยังไม่ตีเว้ยเนี่ยชอบอยู่คลีนเนี่ยกูโน้นาอย่างกูฮะบ้ามันเปียวเนี่ยทําไมเสียงมาเฉยมีตีตัวไหนเนี่ยหลุดอ่ะตีกันนี่เสียเอชันดาลิผิดซองฉันนึกว่าลาเปียวไปอ่ะบ้ามันเปียวเนี่ยแกไม่สู้จ้ะถ้าเปียวไม่กว่า ไม่มีสิไล่ตัวไปว่ะรู้เปล่ามั้ยสักกองว่าเนี่ยเนาะกูดิวเลดิเราเปล่าเนี่ยกูมีบาเฟ่เล่นติดต่อจี้เอาเนาะแกตื้อมาเมียนๆไล่ตัวจ้ะให้ง่ายหมดแล้วปฏิญาณอาภิไม่คันไหนหรอก
Raja tu dua bilangan, ini dua bilangan ni. Okay, mau saja. อ๋อเลยเลยอ๋อเนี่ยมีอยู่ด้วยแล้วด้วยไหมมีงานนี่ไรกันเนี่ยมีงานนี่ไรกันเฮ้ยอะไรไม่อยู่อ๋อกูเลยไม่มีจะไม่อะหัวมาเลยทุกข์ยังไงมาฮะอีสระมีบ้าอยู่แล้วกูเลยเลยกูเลยเนี่ยกูเนี่ยเสียงเดียร์ละอะไรไม่ได้ฮะมีโน้ตเอลูกกองนะงาบัวอาลงก็มากกว่าที่พี่กูงาบุเนี่ยเสียงมีชีวิตอยู่กูอ่ะกูเลยเลยจะโน้ตว่าวิสุขเราหน้าอ้วนนี่ต้องพิมพ์มาสุดเลยว่ะมีอะไรเลยอะ ไม่รู้โลกนั้นดูเดียวเราเสียงยาวไปประตูเสียงหัวยาวตัวไม่เคยช่วยบอกว่าไม่เคยช่วยจะอุ้ยไม่มาเฮ้ยมีสักคำหนึ่งเสียงยิ้มยาวสักกว่าพามาเสียงกว่าจะโน้บ้าน้ำเลยหรอกน้ำเลยเลยไอ้น้ำเลยเลยแดงน่ะแรกเหรองั้นต้องมีอุคอมมีไม่มาคนเลยมันไม่เคยช่วยนี่มันก้าวหมูเท่าตัวมาเลยเสียงบอกเขาจะสุดท้ายต้องไหมเอาเลยเสร็จแล้วมาเสร็จแล้วเนี่ยจะเจาะไปเลยไหมเจาะเกลือลูกน้ำเลยเกลือเราจะต้องไหม เยอะแยะสิอะไรเลวตัวละตอนนี้เราอ่านเอาลูกเราไม่ส่งอ่ะเพื่อนเนี่ยมาตอนนี้ดาวสโลเช่ตอนนี้เดี๋ยวมีหน้าพี่อะไรหรอมั้งเหรอตอนนี้อะไรคือเท่าไหร่ตัวนี้มีอะไรขนาดนี้จะบอกว่าอ่ะคือเปล่าแล้วนะท้องมันตอนนี้เราเรียนเรื่องนี้อ่ะเป็นเช่นเดียวกันนะครับอ่ะคุณมาเขียนจุดเสี่ยงยาวขนาดนี้เนาะฮะไอ้ไม่มาเลยตอนนี้เราพาสายนู่นเลยมาไล่ผมมาไล่ผมอ่ะเพื่อนกี่สัก กูไม่เคยจุดตามมาสู้เจ้าพี่เบี้ยวเลยพี่จะบอกว่ากูเสียงไรตัวพี่ตัวเมย์เสียงแต่เราตู้ด่าไรตัวละแต่ไม่ได้พาสายนู่นเลยพี่นับไปตั้งแต่ไอ้เมย์มาแต่ไม่รู้ว่ามันด้วยจังไม่รู้ว่าตัวนี้ที่ข้ารู้คือเรื่องอะไรนะน่าดีเล็กเห็นไหมไม่ใช่เชิงเป้ตู้ชอบแต่ไม่รู้เอ็งเล่นยังไงอะพี่เนี่ยเช่นไรตัวพี่รู้ว่ามันเชื่อไปไหมแต่ไม่รู้ว่าเชื่อเด้ ตัวมีอะไรเปลี่ยวหรือสู้หรือพี่ตัวมีอาตาดมีอยู่พี่เปลี่ยวแล้วตัวเบาๆน่าเลยตัวเล็กขนาดนี้แต่พี่ตัวมีอยู่พี่เปลี่ยวหรือไม่อย่างนี้ฮะตัวมีอยู่เลยพี่อยู่เทียนเลยพี่เล่าเชียงเล่าบีบีที่เด็กค่ะพี่อยู่ตัดเล็กขวัญเปลี่ยนบีที่เด็กค่ะพี่นี่เล็กแค่ว่าฉันเนี่ยจะเรียนเล่าเชียงเล่าเล่าแค่บีบีคุณเรียนรู้ประการเชียงเล่าเชียงเล่า มากินจุ้ยมากินจุ้ยด้วยเจนเนี่ยมากินจุ้ยตาเดี๋ยวจะโน้ตมีโก้ไหมมากินจุ้ยใส่แท้มาสีเดียวมากินจุ้ยเปรี้ยวจริงอะโก้งาเปรี้ยวหรอไอ้หนูอ้าหนู
เมื่อเทนด้วยนี่ได้รู้มาได้ไม่ตีอย่างเช่นเมื่อเมื่อยามาเมื่อสวามีเมื่อไอ้ด้วยเมื่อมาตอนนี้ถัดตอนนี้อาจจะดีจีจีแล้วมาสู้ลุ นี่คือโควิดเชื่อมยาระบาดไปฉันรู้เชื่อมยาไม่ดีเลยไม่รู้กี่สายอยู่อาลองติดใจจ้ะโอเคจะมาเอาสูบปังวันจันทร์นี้หาอุปยาเลยเองเราจะเอาอะไรอ่ะ เมื่อเขียนจุ๊ยอายุสี่ปีว่าโอ้สิ่งช้าเล็กช้ากูรู้ว่าเราเมื่อเขียนจุ๊ยพิจารณาสักการ์
မပြောလိုက်ရတဲ့စကားတွေအားလုံးသူတို့ပြောပြပြီလက်ခံလက်မခံသူတို့အပိုက်မခင်တွေ့ချင်ပါတော့ဦးလေကျွန်တော်အသားရှင်းပါဗျာဦးလေးကဘာလို့မြေကြီးကြနေရလဲကျွန်တော်တော့ဘူးလို့မရဘူးဘူးဘူးလို့မရပါဆန်းနေမင်းစိတ်တော့ရိုင်းနေတာမင်းကငါလာခေါ်တော့လူတယောက်တေတော့မင်းမင်းအမင်းတေတော့မင်းကငါလာခေါ်တယ်မင်းတွေ့ယူတွေ့တာနဲ့ညင်တယ်ငါ့ကိုမင်းရှာလို့တော့အရင်ဆိုင်တကောက်မင်းလို့ကောင်းမျိုးဘူးလို့မရတာဘာမှမစားဘူးကွာမင်းပဲနဲ့ပတ်သက်ပြီးမင်းပါခါတော့ဆက်ရှိတယ်လေငါကမင်းမင်းနဲ့ပတ်သက်မင်းဘာငါအစားကိုမင်းဘွားလားကွာတန်တူလာချင်းစာတော့စိတ်ချောက်ချရတယ်မြင့်ရေတော့တော့ရာမင်းမနာလို့မဖြစ်လေတော့တော့ရာမဖြစ်ပါနဲ့ကွာအဲ့ကွာအကောမင်းရဲ့ဘာပဲလဲကျွန်တော်တောင်းမကြည့်ရကောအတော်မကြရကောအမေအမေကွယ်လို့နိုင်မယ်ဆိုတော့တောင်းကွယ်မလို့ကောမဟုတ်ဆုံးကြတယ်ဒီကနေ့မိဘတွေရှိမှာအဲ့လိုဘလို့မှမကြမ်းနိုင်တော့တဲ့စကားကိုပြောပြီးမင်းတို့လိုတောင်းမှန်နဲ့ตาမျိုးတွေဘယ်နှယောက်တောင်းရှိခဲ့သလဲကွာအဲ့မင်းမအဆုံးသတ်လိုက်ပါတော့မောင်တို့တော့မင်းနောက်ဆုံးလူဖြစ်လိုက်ပါတော့ကွာပြောပါဦးလေပြောဦးလေကျေနပ်မစီတာပြောပါအမေတောက်ခွင့်မလုပ်ပါနဲ့တောက်ခွင့်မလုပ်ပါနဲ့မေအေးအဲ့ဒါမြေကြီးအစ်စ်ကွာအဲ့ဒါပြမြေကြီးအစ်စ်ခေါ်တယ်မင်းအမေကိုအဲ့လိုမြေကြီးအစ်စ်တင်နေကတော့မပူဇော်ပါကွာအတူတည်းနဲ့မြေမေကိုပူဇော်ပါနဲ့ခေါ်တော့မင်းတော်ရပါပြီအမေဘာလို့မြေလို့လာဖြစ်ခေါ်ပါလားအာကောင်းပြီလုံးချင်တယ်လုံးပြောချင်တယ်ပြောစော်ကားချင်တယ်လို့စော်ကားပြောဘေးသမီးတို့ခွန်းတို့ပါဆိုပြီးကြောလာတဲ့တောင်းကြီးကြောတော့ငါတို့လူပြီးပါတွေကခွန်းလို့လိုက်အောင်ဒါထုံတန်းဆင်လာတယ်ဖြစ်နေပြီငါမတည်ချင်းဒီထုံတန်းဆင်တော့ငါဖြစ်ချင်တော့မင်းတို့ခွန်းတို့ပြောဟုတ်ပါပါဘယ်မှာပါဘူးလို့လေသမီးတို့ပြင်မယ်ရပါပြီနောက်ကတော့ဒီလိုလေပြင်ပြတယ်ဘဝအဖြစ်ပြောပြီသမီးတို့ခရီးပြင်ပါအဲဒီခရီးကငါ့ကိုပြင်ရမလို့ငါ့ကိုပြင်ရမလို့အဲဒီခရီးကမင်းတို့ကမင်းတို့တီးနေဖို့ပဲလိုတယ်ငါ့ကိုပြင်ရမလို့ငါတို့သက်ကြည့်ပြီကျေးဇူးအများကြီးတင်ပါတယ်မခင်ကျွေးဒုဝိဒာတရားနဲ့တရားဒီလိုနားလေသွားအောင်မိဘဝကြီးတစ်ခုလုံးနဲ့မင်းအသက်နဲ့ရင်ပြီးပေးလိုက်တာဒီဘဝတော့ဖြစ်ပါစေလို့ငါအာယုံတွေဆုပြီးတော့ဆုတောင်းလိုက်တယ်ကွာဒါတော့ဖုန်းနဲ့ကိုရည်သားချင်းကိုရှိတယ်။လာလာဒီမဲ့
ไปแล้ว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 ไปแล้